ཇུ་ལེ་ཞུས་ཏེ་ནང་ཏེ་ནེ་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་མདང་འཕགས་པ་ཏེ་ནེ་ཐུགས་རྗེ་ཆེན་པོ་འཇིག་རྟེན་དབང་ཕྱུག་ཞུ་ནང་ཡ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་མཚན་ནེ་ཏེ་ནེ་ཐ་སྙད་ཞུས་ཏེ་ད་ཁོང་ལ་མཚན་གྱི་རྣམ་གྲངས་མང་པོ་ཞིག་ཡོད་ཀྱག། ད་ཏེ་བོའི་སྐོར་བོ་ཉུང་ཉུང་ཅིག་ཏེ་ནེ་འཕགས་པ་སྤྱན་རས་གཟིགས་སུ་བཞུགས་ཏེ་ཏེ་སྐོར་བོ་ཙ་པིག་ཞིག་མདང་ཞུས་པིན། ད་མདང་ཏེ་ཀ་ནེ་ཏེ་ནེ་ང་ཏང་འཕྲོས་ཏེ་ད་དེ་རིང་འཕགས་པ་སྤྱན་རས་གཟིགས་ཀྱི་ཧ་ལ་ལེ་ཏེ་ནེ་མཚན་ནི་སྐོར་བོ་དྲི་བ་མཛད་ཚུལ་ཧ་ལེ། ད་སུའི་དྲི་བ་མཛད་ཀྱག། ནམ་དྲི་བ་མཛད་ཀྱག། ཏེ་ནེ་ཁོང་གཅིག་དང་གཅིག་སྔན་མ་ཏེ་ནེ་བྱང་ཆུབ་སེམས་དཔའ་དང་ཏེ་ནེ་དེ་བཞིན་གཤེགས་པ་མང་པོ་ཞིག་ཏེ་ཁོང་དྲི་བ་དྲིས་ལན་ཙོགས་མཛད་ཀྱག་པ་ལེ། འོ་ད་ཏེ་དྲི་བ་དྲིས་ལན་མཛད་ཟ་ནེ་ཏེ་ནེ་ཨིན་ན་ཟོ་ང་ཏང་སྤྱིར་བཏང་ང་སྤྱན་རས་གཟིགས་ཀྱི་ཏེ་ནེ་མཚན་ནི་རྣམ་གྲངས་ནང་ནེ་ཚང་མའི་སང་ཏེ་ནེ་ང་ཏང་མ་ནེ་གྲགས་ཆེ་བ་གྲགས་ཆེ་བ་ཟེར་ན་ཡོངས་གྲགས་ལ་ཧ་ལ་ལེ་ཚང་མ་ལ་ཏེ་ནེ་ཐུགས་རྒྱུས་ཡོད་མཁན། ཏེ་ནེ་ཚང་མ་ད་ཚང་མའི་ཞལ་ལི་ཀ་ཏེ་ནེ་མ་ནེ་མོལ་ལ་ལ་པ་ཚང་མའི་སང་ལྷ་མོ་ཡོད་མཁན་བོ་ཏེ་ནེ་སྤྱན་རས་གཟིགས་ཞེས་མཁན་ནི་ཏེ་ནེ་མཚན་ཁོང་རང་བོ་ཨིན་ཀྱག་ཧ་ལེ། ད་མཚན་ལ་མང་པོ་ཡོད་ཀྱག་ཧ་ལ་ལེ། ད་མདང་ངེ་ཞུ་བ་ཙོགས་ལ་འཕགས་པ་འཇིག་རྟེན་དབང་ཕྱུག་ཞུ་མཁན་དང་། ཏེ་ནེ་མིག་མི་འཛུམ་ཞུ་མཁན་དང་། ཏེ་ནེ་གྲུ་འཛིན་ཞུ་མཁན་དང་། ད་ཏེ་ཙོགས་ལ་ཨི་ཡོ་ག་ཁ་སར་པ་ཎི་དང་པདྨ་པ་ཎི་དང་སྤྱན་རས་གཟིགས་སེང་གེ་སྒྲ་ཞུ་ཅིག་ནང་མ་མང་པོ་ཞིག་ཡོད་ཀྱག་པ། ཨིན་ནའང་ཡོངས་གྲགས་ལ་ང་ཏང་ཚང་མ་ལ་ཧ་ལ་ལེ་ཚང་མའི་ཞལ་ལི་ཀ་ཏེ་ནེ་པད་ཡོངས་གྲགས་ལྷ་མོ་བོ་ཏེ་ནེ་སྤྱན་རས་གཟིགས་ཞུ་མཁན་བོ་མ་ཨིན་སུ་ཧ་མཛད་འདུག་ཧ་ལེ། འོ་ཏེ་ཚང་མའི་ནང་ནེ་ཡོངས་གྲགས་པོ་ཧ་ལ་ལེ། ཚང་མའི་སང་ནེ་ད་ང་ཏང་ཞུ་ན་ཅི་ཞིག་ཅན། ཚང་མའི་སང་གྲགས་ཤོས་པོ་ཡ་གྲགས་ཆེ་བ་བོ་ཧ་ལ་ལེ། ཡེ་ད་ང་ཏང་ལ་དྭགས་སི་སྐད་དེ་ཞུ་ན་སྐད་གྲགས་ཅན་བོ་མོལ་ཏེ་ནོག་ཧ་ལ་ལེ། ད་ཏེ་སྐོར་ལ་ཏེ་ནེ་མཚན་ཡང་གཞན་མ་མི་འདྲ་བ་ཧ་ལ་ལེ་མ་མང་པོ་ཞིག་ཡོད་ཀྱག་པ། འོ་ཏེ་ཚང་མའང་ཏེ་ནེ་ང་ཏང་ད་ཏེ་ཚང་མའི་སང་ཏེ་ནེ་དག་ས་ང་ཏང་སྤྱན་རས་གཟིགས་ཞུ་མཁན་བོ་ཚང་མ་ལ་ཏེ་ནེ་ད་སྙན་ནི་ནང་གོ་བདེ་བ་དང་ཏེ་ནེ་མ་ནེ་ཚང་མ་མ་ནེ་ལས་སླ་མོ་དང་འོ་ད་སྤྱན་རས་གཟིགས་ག་སྨོན་ལམ་བཏབ་པས་སྤྱན་རས་གཟིགས་ག་གསོལ་བ་བཏབ་པས་ཏེ་ནེ་སྤྱན་རས་གཟིགས་མཁྱེན་ཞུས་ཏེ་ཏེ་ནེ་དག་ས་ང་ཏང་སྨོན་ལམ་ཅིག་བཏབ་དང་འཕགས་པ་འཇིག་རྟེན་དབང་ཕྱུག་མཁྱེན་ཞུ་མཁན་མ་ཉུང་ཡོད་ཀྱག་ཧ་ལ་ལེ། ཏེ་ན་ཙོགས་ལ་ང་ཏང་ད་ཏེ་ན་ཙོགས་ལ་མིག་མི་འཛུམ་མཁྱེན་ཞུ་མཁན་མ་མང་པོ་ཡོད་ཀྱག་ཧ་ལ་ལེ། ད་ཁ་སར་པ་ཎི་མཁྱེན་ཞུ་མཁན་མ་མང་པོ་ཡོད་ཀྱག་པ། ཨིན་ནའང་སྤྱན་རས་གཟིགས་མཁྱེན་ཞུ་མཁན་བོ་འོ་ད་ཏེ་ཡང་ན་ང་ཏང་དག་ས་འཕགས་པ་ཐུགས་རྗེ་ཆེན་པོའི་སང་མང་ང་ཏེ་ནེ་སྤྱན་རས་གཟིགས་པོ་ཚང་མའི་ང་ཏང་ཞུ་སྲོལ་བོ་དང་ཏེ་ནེ་གྲགས་ཆེ་བ་དང་སྐད་གྲགས་ཆེ་བ་ཡོད་དེ་ནོག་མོལ་ཏེ་ནོག། འོ་ད་ཏེ་མཚན་ཚང་མའི་ད་མཚན་ཚང་མ་ད་ང་ཏང་རྒྱབ་ཙོགས་ལ་ལུས་ཏེ་ད་མདུན་ལ་ཏེ་ནེ་འཕགས་པ་སྤྱན་རས་གཟིགས་ཞུ་མཁན་ནི་ཏེ་ནེ་མཚན་བོ་བདེན་པའི་ང་ཏང་ཞུ་ན་ཏེ་ནེ་ང་ན་མ་ནེ་རྒྱབ་ལྗོངས་ཙོགས་ལ་ཧ་ལ་མ་ནེ་ཚང་མ་ལའང་ཧ་གོ་པོ་ཞིག་ཨིན་ནོག་མོལ་ཏེ་ནོག། དཔེར་ན་དག་ས་ང་ཏང་སྟོན་པ་སངས་རྒྱས་ཤཱཀྱ་ཐུབ་པ། ད་བདག་ཅག་གི་ཏེ་ནེ་སྟོན་པ་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་ཡ་ནི་ང་ཏང་ཞུ་ན་གོ་ཏམ་བུདྡྷ་ཧ་ལ་ལེ་ཡ་ཤཱཀྱ་མུ་ནི་ཁོང་ཧ་ལ་ལེ། ཏེ་ནེ་སྟོན་པ་བྱ་རྒོད་ཕུང་པོའི་རིའི་བཞུགས་པའི་སྐབས་སུ་ཏེ་ནེ་ང་ཏང་བྱང་ཆུབ་སེམས་དཔའ་བློ་གྲོས་མི་ཟད་པ་ཞུ་མཁན་ཡོད་ཀྱག་པ། ད་བྱང་ཆུབ་སེམས་དཔའ་ལེ་བོ་དྷི་ས་ཏྭ་ཧ་ལ་ལེ་བོ་དྷི་ས་ཏྭ་ཏེ་ནེ་ང་ཏང་བློ་གྲོས་མི་ཟད་པ་ཞུ་མཁན་ནི་ཧ་ལ་ལེ་ཁོང་ངི་སྐོར་ལ་ཏེ་ནེ་དྲི་བ་ཞུས་པིན་མོལ་འདུག་ག་ལེ་ད། ད་འོ་ད་སུ་ཡ་ཞུས་ཀྱག་ཞུ་ན་འོ་ད་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཤཱཀྱ་མུ་ནི་ཡ་ཞུས་ཀྱག་པ། ཏེ་ནེ་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་སྟོན་པ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་ཏེ་སྟིང་ནེ་ད་འོད་མའི་ཚལ་དུ་དག་ས་ང་ཏང་འོད་མའི་ཚལ་ཞུས་ཏེ་ཏེ་ནེ་ང་ཏང་ཟེར་ན་ཇེ་ཏ་བ་ན་ཧ་ལ་ལེ། ཀ་བོ་དག་ས་ཏེ་ནེ་མཉན་ཡོད་ལ་ཞུ་ནོག། ད་འོད་མའི་ཚལ་ཞུས་ཏེ་འོད་མའི་ཚལ་དུ་ད་མཉན་ཡོད་དང་ཐག་ཉེ་མོ་ནོག། ད་ཏེ་ན་ང་ཏང་བྱ་རྒོད་ཕུང་པོའི་རི་ཀ་བོ་ང་ཏང་དྲྀ་ཏྲ་ཀུ་ཊ་དང་ཏེ་ནེ་དག་ས་འོད་མའི་ཚལ་ཇེ་ཏ་བ་ན་ད་ཧ་ལ་ལེ། འོ་ཏེ་རུ་ཏེ་ནེ་འོད་མའི་ཚལ་བོ་དག་ས་ང་ཏང་མཇལ་ལིན་ཨིན་ནོག། བཞུགས་པའི་སྐབས་སུ་ཏེ་ནེ་ལག་ན་རྡོ་རྗེ་ཕྱག་ན་རྡོ་རྗེ་ཞེས་པའི་བྱང་ཆུབ་སེམས་དཔའ་ཧ་ལ་ལེ། ད་ཏེ་ནེ་བྱང་ཆུབ་སེམས་དཔའ་དང་འོ་ད་ཉན་ཐོས་ཏེ་ནེ་ཀུན་དགའ་བོ་ཀ་བོ་ང་ཏང་ཨ་ནན་ད་ཞུ་བ་མེད་ད་ལེ་ཨ་ར་ཧད་ཨ་ནན་ད། ཏེ་ནེ་ཁོང་ཉན་ཐོས་ཀུན་དགའ་བོ་ཀུན་ཡང་ཏེ་ནེ་འོ་ཏེ་ལུགས་སི་དྲི་བ་ཏེ་ནེ་ཞུ་བ་མཛད་པིན་མོལ་འདུག་ག། ད་སྟོན་པ་ཐུགས་རྗེ་ཅན་ལ། འོ་ད་བྱང་ཆུབ་སེམས་དཔའ་དང་ཏེ་ནེ་ཉན་ཐོས་ཀའོ་བྱང་ཆུབ་སེམས་དཔའ་ཏེ་ནེ་ལག་ན་རྡོ་རྗེ་དང་ཡ་ཏེ་ནེ་ཉན་ཐོས་ཨ་ནན་ད་དང་ཡ་ཀུན་དགའ་བོ་ཁོང་ངི་ཏེ་དྲི་བ་མཛད་ཁན་བོ་ཧ་ལ་ལེ། ཏེ་ནེ་ད་ཏེ་བོ་ཏེ་ནེ་ཅི་ཕིའ་དྲི་བ་ཁོང་ནེ་མཛད་པིན་ཟེར་ན་ད་ཏེ་དྲི་བ་མཛད་ཅེས་སི་ཕིའ་ཏེ་མེ་དགོས་པ་དང་རྒྱུ་མཚན་མ་མང་པོ་ཡོད་ཀྱག་ལེ་ཧ་ལ་ལེ། ཏེ་བོའི་ནང་ཏེ་ནེ་ང་ཏང་དགོས་པ་ཙོགས་པོ་དང་དྲི་བ་མཛད་དགོས་ཤེས་དང་ཏེ་ནེ་དྲི་བ་མཛད་ཅེས་སི་དགོས་པ་ཙོགས་པོ་མ་མང་པོ་ཞིག་ཡོད་པིན་གསུང་ང་མཛད་འདུག་ཧ་ལེ། འོ་ད་སྟོན་པ་ཐུགས་རྗེ་ཅན་དང་མཉམ་པོ་ཏེ་ནེ་འཁོར་མ་མང་པོ་ཡོད་ཀྱག་པ་ལེ། ད་དག་ས་འཁོར་དགེ་སློང་དང་ཏེ་ནེ་བྱང་ཆུབ་སེམས་དཔའ་དང་ད་ཧ་ལ་ལེ་མ་མང་པོ་ཞིག་ཡོད་པ། འོ་ཏེ་གུན་ནེ་ཏེ་ནེ་ཚབ་མཛད་དེ་ཁོང་ཚང་མའི་འཁོར་ཚང་མའི་ཚབ་མཛད་དེ་ཏེ་ནེ་དག་ས་ང་ཏང་ལག་ན་རྡོ་རྗེ་དང་ཏེ་ནེ་འོ་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཀུན་དགའ་བོ་ཙོགས་སེ་ཏེ་ནེ་དག་ས་ང་ཏང་སྟོན་པ་ཐུགས་རྗེ་ཅན་ལ་ཏེ་ནེ་ཁོང་གུན་ནེ་ཚབ་མཛད་དེ་ཏེ་ནེ་དྲི་བ་མཛད་པ་སང་འོ་ཏེ་དྲི་བ་མཛད་ཁན་བོ་ཏེ་ནེ་དྲི་བ་མཛད་པོ་སུའི་སྐོར་ལ་དྲི་བ་མཛད་ཀྱག་ཟེར་ན་ཏེ་ནེ་སྤྱན་རས་གཟིགས་ཞེས། འོ་ལེ། སྤྱན་རས་གཟིགས་ཞུ་ཁན་ནི་ཏེ་ནེ་མིང་བོ་ཧ་ལ་ལེ། ཏེ་ནེ་སྤྱན་རས་གཟིགས་ཞུ་ཁན་ནི་ད་སུ་བཞུགས་ཏེ་ནོག་ཟེར་ཁན་བོ་དང་ཏེ་ནེ་སྤྱན་རས་གཟིགས་སི་ཏེ་ནེ་མཚན་བོ་ཧ་ལ་ལེ། ཏེ་ཡང་ན་གཙོ་བོ་ཏེ་ནེ་སྤྱན་རས་གཟིགས་ཁོང་རང་ཏེ་ནེ་ང་ཏང་ཞུ་ན་ད་གང་ཟག་མི་ཡོད་སང་ཏེ་ནེ་སྤྱན་རས་གཟིགས་ཞུ་ཁན་ནི་ཏེ་ནེ་མཚན་བོ་ཧ་ལ་ལེ། གཙོ་བོ་ཏེ་ནེ་གཉིས་ཀའི་ཡང་ནི་ཀའོ་ཡིན་ཟེར། འོ་ད་སྤྱན་རས་གཟིགས་ཞུ་ཁན་ནི་ཏེ་ནེ་རྒྱུ་མཚན་བོ་ཧ་ལ་སྤྱན་རས་གཟིགས་ཞུ་ཁན་ནི་མཚན་བོ་འོ་ད་ཏེ་བོའི་རྒྱུ་མཚན་བོ་ཅི་ནོག་མོལ་ཏེ་ཞུ་ཡ་ཅིག་ན་འོ་ད་ཏེ་བོ་ཏེ་ནེ་མཚན་བཏགས་པའི་སྐོར་ལ་ཧ་ལ་ལེ། སྤྱིར་བཏང་ང་ཏང་ཏེ་ནེ་སྤྱན་རས་གཟིགས་ཞུ་ཁན་ནི་ཏེ་ནེ་མཚན་བོ་ཧ་ལ་ལེ། ང་ཏང་མི་གུན་ནི་ང་ཏང་སྐྱེ་བོ་གུན་ནི་ཏེ་ནེ་མ་ནེ་ད་ང་ཏང་ཞུ་ན་ད་རྣམ་ཅོག་གི་ཐོག་ག་ཏེ་ནེ་མ་ནེ་ཚང་མ་ལ་མ་ནེ་འཇགས་ཏེ་ཡོད་དེ་ནོག་མོལ་ལོ་ཧ་ལ། ཚང་མ་ལ་མ་ནེ་ཡོད་དེ་ནོག། ཡིན་ན་ཡང་ཏེ་ནེ་ཁོང་སུ་ཡིན་ཧ་ལ་ལེ། ཏེ་ནེ་སྤྱན་རས་གཟིགས་ཞུ་ཁན་བོ་སུ་ཡིན་ཞུ་ཁན་བོ་ང་ཏང་དོ་སྣང་མ་ནེ་མཛད་ད་མ་ནོག་ཧ་ལེ། སྤྱན་རས་གཟིགས་པོ་ཅི་བཞུགས་ཏེ་ཡིན་ཀྱག་གང་བཞུགས་ཏེ་ཡིན་ཀྱག་ཞུ་མ་སྤྱན་རས་གཟིགས་མཁྱེན་སྤྱན་རས་གཟིགས་མཁྱེན་ཞུ་ཅེས་པོ་མ་ནེ་ཚང་མ་ལ་ཏེ་བོའི་ཀ་ང་ཏང་དོ་སྣང་ཙོགས་ཤིག་ཡོད་དེ་ནོག། ཚང་མ་ཏེ་ཀ་ང་ཏང་དད་པ་ཡོད་དེ་ནོག་ལེ། འོ་ད་ཏེ་བོའི་ཏེ་ནེ་ཏེ་སང་ཏེ་ནེ་སྤྱན་རས་གཟིགས་པོ་ནམ་སྐུ་འཁྲུངས་ཀྱག། སྤྱན་རས་གཟིགས་ཀྱི་ཏེ་ནེ་རྒྱུད་དང་ཏེ་ནེ་ང་ཏང་རིམ་པ་ཙོགས་པོ་ཏེ་ནེ་ཞུ་ཅེས་པོ་ད་མ་ནེ་ཏེས་ཀྱང་ཏེ་ནེ་མ་ནེ་སྤྱན་རས་གཟིགས་ཀྱི་མཚན་བོའང་ང་ཏང་རྣམ་ཅོག་ག་ཙ་པིག་དད་པའི་ནང་ཙ་པིག་ལུས་ཤེས་མ་གཏོགས་སྤྱན་རས་གཟིགས་སུ་བཞུགས་ཏེ་ཁོང་ཏེ་ནེ་བྱང་ཆུབ་སེམས་དཔའ་ཡིན་ན་ཁོང་ནམ་ལྟམས་ཀྱག་ཁོང་ང་ཅི་ཡོད་ཀྱག་ཞུ་ཁན་བོ་ང་ཏང་མ་ནེ་སུ་ཞིག་ཡང་ཏེ་བོ་ཏེ་ནེ་ང་ཏང་ནང་ང་མཛད་ད་མ་ནོག། ཏེ་བོ་མ་ནེ་ཏེ་ནེ་ང་ཏང་ལུས་མ་ནེ་ཁོ་རང་ཏེ་མི་སུ་ཞིག་ཡང་ཏེ་ཡ་མཛད་ད་མ་ནོག་ལ། ཡིན་ན་ཡང་ད་ཏེ་ཀ་ང་ཏང་ཡོངས་གྲགས་ལ་ཏེ་ནེ་སྤྱན་རས་གཟིགས་ཀྱི་ཏེ་ནེ་མཚན་གྱི་རྣམ་གྲངས་མ་མང་པོ་ཞིག་ཡོད་པའི་ནང་ནེ་ཏེ་ནེ་ང་ཏང་དག་ས་སྤྱན་རས་གཟིགས་ཞུ་ཁན་བོ་ཚང་མ་ལ་ངས་ང་ལ་ཞུ་བ་ཙོགས་ལ་ཚང་མ་ལ་མ་ཏང་མ་གསལ་པོ་ཡོད་ཀྱག། འོ་ད་ཏེ་ན་བོ་ཏེ་ནེ་ད་མཚན་བཏགས་ཀ་ཟུག་ག་བཏགས་ཀྱག་ཞུ་ན་ཏེ་ན་ཙོགས་ལ་དཔེར་ན་དེ་བཞིན་གཤེགས་པ་ཧ་ལ་ལེ། དེ་བཞིན་གཤེགས་པ་རིན་ཆེན་སྙིང་པོ་ཞུ་ཁན་ནི་ཏེ་ནེ་སངས་རྒྱས་པོ་འཛམ་བུ་གླིང་ང་ང་ཏང་འཇིག་རྟེན་ནི་ནང་ཡ་ཨི་ང་ཏང་པྲིཐི་བི་ཀ་ཡ་ཏེ་ཨི་ང་ཏང་པྲིཐི་བི་ཞུ་ནང་ད་འཇིག་རྟེན་ནི་ཀ་ཨི་ལོ་ཀེ་ཀ་ཧ་ལ་ལེ། ཨི་འཇིག་རྟེན་ནི་ཀ་སྐྱོད་དེ་དུས་ལ་ཏེ་ནེ་ཁོང་ངི་ཏེ་ནེ་ལྟ་ག་མཛད་ཁན་ཞིག་དང་། འོ་ད་སུའི་ལྟ་ག་མཛད་ཁན་ཟེར་ན་དེ་བཞིན་གཤེགས་པ་རིན་ཆེན་སྙིང་པོ་ཞུ་ཁན་བོ། ད་ཡུ་ཡང་ཏེ་ནེ་བདེན་པས་ད་ཡང་དེ་བཞིན་གཤེགས་པ་རིན་ཆེན་སྙིང་པོ་ཞུ་ཁན་བོ་སུ་ཞིག་ཡིན་ནོག་ཟེར་ན་ད་ང་ཏང་ཨི་དེ་བཞིན་གཤེགས་པ་རིན་ཆེན་སྙིང་པོ་ཞུ་ཁན་བོ་ད་བདེན་པས་ཏེ་ནེ་ང་ཏང་དག་ས་མཚན་འབུམ་སངས་རྒྱས་མཚན་འབུམ་གུན་དང་ཏེ་ནེ་ཅི་ག་འོ་ནེ་ན་པད་ཏེ་ནེ་སངས་རྒྱས་སི་མཚན་108་དང་ཏེ་ནེ་སངས་རྒྱས་ཀྱི་མཚན་1000་ཞུ་ཁན་དང་ཏེ་ཚང་མའི་ནང་ཏེ་ནེ་སངས་རྒྱས་ཀྱི་མཚན་འབུམ་ཧ་ལ་ཚ་ཏེ་གུན་ནི་ནང་ཏེ་ནེ་དེ་བཞིན་གཤེགས་པ་རིན་ཆེན་སྙིང་པོའི་སྐོར་ང་ཏང་ཡོད་དེ་ནོག་ཧ་ལ་ལེ། ཏེ་ན་ཙོགས་ལ་ད་ང་ཏང་དག་ས་དེ་བཞིན་གཤེགས་པ་རིན་ཆེན་སྙིང་པོ་ལ་ཕྱག་འཚལ་ལོ་ཞུ་ཡིན་ན་ད་སངས་རྒྱས་ཁོང་འཇིག་རྟེན་ལ་ཏེ་ནེ་ཕེབས་ས་ཅིག་ན་ཏེ་ནེ་ཁོང་ངི་ཏེ་ནེ་སོ་མ་ལྟ་ག་མཛད་ཁན་ཞིག་དང་འོ་ད་དེ་བཞིན་གཤེགས་པ་ཏེ་ད་དེ་བཞིན་གཤེགས་པའོ་ཏེ་ནེ་ཏེ་ཁོང་ནི་ཏེ་ནེ་རྒྱལ་པོ་རྩིབས་ཀྱི་མུ་ཁྱུད་སྐབས་སུ་ཡིན་མོལ་ལ་ནོག་ད་ལེ། རྒྱལ་པོ་རྩིབས་ཀྱི་མུ་ཁྱུད་ཏེ་ནེ་འཇིག་རྟེན་ལ་བྱོན་ནི་དུས་སུ་འོ་ད་དེ་བཞིན་གཤེགས་པ་རིན་ཆེན་སྙིང་པོའང་ཏེ་ནེ་འཇིག་རྟེན་ལ་བྱོན་ནི་དུས་སུ་འོ་ད་ཏེ་དུས་ལ་ཏེ་ནེ་སྤྱན་རས་གཟིགས་ཏེ་ནེ་འོ་ཏེ་དུས་སུ་ད་སྤྱན་རས་གཟིགས་པོ་ད་ཅི་ཡོད་ཀྱག་ཟེར་ན་འོ་ད་དེ་བཞིན་གཤེགས་པ་རིན་ཆེན་སྙིང་པོའི་དུས་སུ་ཏེ་ནེ་རྒྱལ་པོ་རྩིབས་ཀྱི་མུ་ཁྱུད་ཏེ་ནེ་འཇིག་རྟེན་ལ་བྱོན་པའི་དུས་སུ་འོ་ད་སྤྱན་རས་གཟིགས་ འོ་དེ་རྒྱལ་པོ་རྩིབས་ཀྱི་མུ་ཁྱུད་དེ་དེ་ནི་སྲས་སུ་འཁྲུངས་ཏེ་ཡོད་པ་ཡོད་གསུང་ང་ནོག་ཧ་ལ་ལེ། དེ་ནི་རྒྱལ་པོ་ཨ་ཨི་ཟུག་ག་ཞུ་ཅེས་ལ་དེ་ནི་བུ་སྟོང་ཕྲག་གཅིག་ཡོད་པིན་ཡ་ལེ། སྟོང་ཕྲག་གཅིག་གི་ཡང་ནི་དེ་ནི་ཚང་མའི་སང་ཆེན་མོ། འོ་ད་མ་ནེ་ད་མཐུ་སྟོབས་ཅན་པ་ང་ཏང་ཞུ་ན་ཀ་ཏོ་མ་ནེ་ཧ་ལས་སི་གཟི་བརྗིད་དང་མཐུ་སྟོབས་ཅན་ཁོང་ངི་མཚན་ལ་དེ་ནི་མིག་མི་འཛུམ་ཞུས་ཏེ། ཧ་ལེ་མིག་མི་འཛུམ་ཞུས་ཏེ་དེ་ནི་འོ་ད་དག་ས་འཕགས་པ་སྤྱན་རས་གཟིགས་ཁོང་ཡིན་མོལ་འདུག་ག། དེ་ནི་མིག་མི་འཛུམ་ཞུ་ཡ་ནོག་ཧ་ལེ། ཁོ་ལ་མིག་མི་འཛུམ་ཞུས་ཏེ་ཁོང་འཕགས་པ་སྤྱན་རས་གཟིགས་ཡིན། འོ་ད་ཁོང་ངི་དེ་ནི་ཐོག་མའི་མཚན་པོ་ཁོ་རང་ང་ལ་ཅི་ཞུ་ནོག་ཟེར་ན་མིག་མི་འཛུམ་ཞེས་ཧ་ལེ་དེ་ཟུག་ག་གསུང་ང་མཛད་ད་ནོག། ད་སྐྱོད་ལེ་དེ་ནི་མིག་མི་འཛུམ་ཞེས་པ་དེ་ནི་སུ་ཡིན་ཀྱག་ཟེར་ན་འོ་ད་དག་ས་འཕགས་པ་སྤྱན་རས་གཟིགས་ཀྱི་དེ་ནི་མཚན་ནི་རྣམ་གྲངས། འོ་ད་འཕགས་པ་སྤྱན་རས་གཟིགས་ཀྱི་དེ་ནི་ང་ཏང་ཅི་ཡིན་ཀྱག་ཟེར་ན་ད་མཚན་ནི་རྣམ་གྲངས་ཟེར་ན་ཀ་ཏོ་ང་ཏང་མི་གཅིག་ག་མིང་མང་པོ་ཡོད་མཁན་ཞུ་ནོག། ད་ཨི་ཟུག་ག་ང་ཏང་ཕལ་སྐད་དེ་ནས་ཞུ་ན་མི་གཅིག་གཅིག་ག་དེ་ནི་ང་ཏང་མཚན་མང་པོ། ང་ཏི་ཞུ་ན་ one form different name ཞུས་ཏེ། དེ་ནི་ང་ཏང་ད་གཟུགས་གཅིག་ག་དེ་ནི་མིང་མང་པོ། འོ་ད་དེ་ནང་བཞིན་ཅིག་འོ་དེ་བ་ང་ཏང་མཚན་གྱི་རྣམ་གྲངས་ཞུ་ནོག་པ། སྐྱོད་པ་སང་འོ་ད་དེ་ཟ་ནེ་དེ་ནི་འབྱུང་མཁན་ཅིག་ཡིན་ཞུ་ནོག་ད་ལེ། དག་ས་ང་ཏང་ཁོང་ནི་དང་པོའི་དེ་ནི་མཚན་པོ་དེ་ནི་མིག་མི་འཛུམ་ཞུས་ཏེ། ད་མིག་མི་འཛུམ་ཞུ་ཅེས་པོ་དེ་ནི་ང་ཏང་ཅི་ཟེར་ནོག་ན་ཨ་ནི་མིཤ་ལོ་ཅན་ཞུས་ཏེ་ལེ། མ་ནེ་སྤྱན་མ་ནེ་མ་བཙུམ་མ་བཞུགས་མཁན་ཟེར་ནོག། ཨ་ནི་མིཤ་ལོ་ཅན་ད་ང་ཏང་ལེགས་སྦྱར་གུན་ནི་ནང་ལེ་ཨོ་པན་ཨའིས་ཟེར་ཏེ་ལེ། འོ་ད་འོ་ཟུག་ཞིག་ཡིན་ནོག་ཞུ་བ་ནོག། ད་སྐྱོད་དེ་ནི་ང་ཏང་ད་དེ་བོའང་དེ་ནི་ང་ཏང་དག་ས་མཚན་བཏགས་པའི་དུས་པོའང་ད་དེ་ཀ་དེ་ནི་དག་ས་ང་ཏང་ཅི་ཡོད་ཀྱག་ཟེར་ན་འོ་ད་སྤྱན་རས་གཟིགས་ཞུ་ནང་དེ་ནི་ད་སྤྱན་རས་གཟིགས་ཀྱི་དེ་ནི་དང་པོའི་མཚན་པོ་དེ་ནི་ང་ཏང་ཅི་ཞུས་མིག་མི་འཛུམ་ཞུས་ས་ལ་ལེ། ད་ང་ཏང་མཚན་དེ་ནི་ང་ཏང་ཀ་ཟུག་ག་ཐོགས་པའི་ཟེར་ཏེ་ད་དེ་བ་དུས་ཡོད་དེ་ནོག་པ། ད་དེ་དུས་ལ་ང་ཏང་ཡང་བརྟག་དཔྱད་ཅོ་ཅེས་མ་མང་པོ་ཞིག་ཡོད་ཀྱག་ཧ་ལ་ལེ། ད་དེ་ནི་དག་ས་ང་ཏང་ད་ཡུལ་སྐྱོད་ལེ་སྔན་མ་སྟོན་པ་ལ། འོ་ད་དག་ས་ང་ཏང་སྟོན་པ་ཤཱཀྱ་ཐུབ་པའི་དེ་ནི་སྟོན་པ་ཁོང་ངི་དབང་དུ་བྱས་ན་ད་ཁོང་ངི་དེ་ནི་ང་ཏང་མཚན་ནི་ཐོག་མར་ཅི་ག་མཚན་ནི་ཐོག་མ་དང་ང་ཏང་སངས་རྒྱས་ཤཱཀྱ་ཐུབ་པའི་བསྟན་པ་འདི་ནང་ཡིན་ནོག་པ། འོ་ད་སངས་རྒྱས་ཤཱཀྱ་ཐུབ་པའི་དེ་ནི་དེ་ནི་བསྟན་པའི་དབང་དུ་བྱས་ན་དེ་ནི་མཚན་ནི་ཐོག་མ་དེ་ནི་ང་ཏང་མཚམས་སྦྱོར་མཁན་ཞུ་ནོག། ད་མཚམས་སྦྱོར་བྱེད་མཁན་ནི་དེ་ནི་སྟོན་པ་ཁོང་རང་ཡིན་མོལ་ལ་ནོག་ད་ལེ། སྟོན་པ་ཐུབ་པའི་དབང་པོ་ཧ་ལེ་སངས་རྒྱས་ཤཱཀྱ་ཐུབ་པའི་བསྟན་པའི་དུས་ལ། འོ་ད་དེའང་དེ་ནི་ཀ་ཟུག་ཡིན་ཀྱག་ཟེར་ན་དཔེར་ན་དག་ས་ང་ཏང་མུ་སྟེགས་ཀྱི་དེ་ནི་སྟོན་པ་དྲུག་ཞུན་མེད་ད། ད་མུ་སྟེགས་ཀྱི་སྟོན་པ་དྲུག་པོ་ཐོ་རེ་ང་ཏང་དང་པོའི་ནང་ང་ད་ཆོ་འཕྲུལ་ཟླ་བའི་ནང་མུ་སྟེགས་སྟོན་པ་དྲུག་པོ་དེ་ནི་ང་ཏང་ཅི་ག་ཁོང་ནི་རྫོགས་བྱེད་ལ་སོགས་པ་དེ་ཚོ་ད་བདེན་པའི་དེ་ནི་སྟོན་པ་ཐུགས་རྗེ་ཅན་ནི་ཆོས་ཀྱི་དེ་ནི་བདུད་རྩིའི་ཐོག་ནས་དུ་བཏུལ་ལ་མཛད་དེ་ནོག་པ། འོ་ད་དེ་བཏུལ་སའི་དེ་ནི་འོ་དེ་སྟོན་པ་ཐུགས་རྗེ་ཅན་དེའི་དུས་སུ་དེ་ནི་ང་ཏང་མུ་སྟེགས་ཀྱི་སྟོན་པ་དྲུག་པོ་དེ་ནི་རྫུ་འཕྲུལ་ལས་དེ་ནི་བཏུལ་ལས་གནས་པོ་ཀ་ནོག་ཟེར་ན་དེ་ནི་མཉན་ཡོད་དེ་ནོག། མཉན་ཡོད་ཀ་རུ་ཞུ་ནོག་ཟེར་ན་དག་ས་ང་ཏང་ཤྲ་བ་སྟི་ཞུ་ནོག། ད་ཤྲ་བ་སྟི། བདེན་པ་དེ་ནི་འོ་དེ་མཉན་ཡོད་དུ་བཞུགས་སའི་སྐབས་ལ་དེ་ནི་འཁོར་ཚང་མ་ལ་གསུང་ང་མཛད་པ་ནང་བཞིན་གྱི་ཁ་ལ། དཔེར་ན་ད་ཨི་ཀ་ནི་ང་ཏང་དེ་ནི་འོ་ད་མཉན་དུ་ཡོད་པ་ཆོ་འཕྲུལ་ཆེན་པོ་བསྟན་མོལ་ཏེ་དེ་ནི་སྟོན་པའི་དག་ས་ང་ཏང་མཛད་རྣམ་གུན་ནི་ནང་ད་སྟོན་པའི་ང་ཏང་བསྟོད་པ་གུན་ནི་ནང་ཡོད་དེ་ནོག་པ། ད་མཉན་ཡོད་བཞུགས་མཁན་པོ་དེ་ནི་བདེན་པ་སྟོན་པ་ཐུགས་རྗེ་ཅན་དེ་ནི་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པའི་དེ་ནི་ད་ཚང་མའི་སང་ཁོ་རང་དེ་ནི་བཞུགས་གནས་གཙོ་བོ་མང་པོ་བཞུགས་ས། དེ་ནི་དབྱར་25་དེ་ནི་དབྱར་གནས་མཛད་པིན་མོལ་འདུག་ག་ལེ། དབྱར་གནས་ཞུ་ན་དག་ས་ང་ཏང་ཝར་ཤ་ཝཱས་ཞུ་ནོག་པ་ལེ། ད་དེ་ནི་ཅི་ག་བཞུགས་པིན་མོལ་འདུག་ག་ལེ། དག་ས་ང་ཏང་ད་དབྱར་གནས་ལ་བཞུགས་པིན་མོལ་འདུག་ག་ལེ། ད་དེ་བོའི་ནང་ནང་དེ་ནི་དབྱར་གནས་ལ་བཞུགས་ས་ད་ཡང་ང་ཏང་ལྟོས་ཞུ་ཅན་ལོ་20་ཙོགས་པོ་དེ་ནི་སངས་རྒྱས་ད་དེ་ནི་ང་ཏང་མཉན་ཡོད་ལའང་དེ་ནི་ཤར་ལྷོ་ནུབ་བྱང་ཟེར་ཏེ་དེ་ཟུག་ག་ཡོད་ཀྱག། དེ་རུའང་དེ་ནི་དག་ས་ང་ཏང་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་བཞུགས་མཁན་དང་དེ་ནི་ང་ཏང་ད་ང་ཏང་དྲི་གཙང་ཁང་གསུམ་ཡོད་ཀྱག། དེ་ནི་སྟོན་པ་ཁོང་རང་བཞུགས་སའི་ད་དེ་ནི་ཤར་ཕྱོགས་དང་ལྷོ་ཕྱོགས། ད་ཤར་ཕྱོགས་པ་དེ་ནི་དགུང་ལོ་20་དང་དེ་ནི་ལྔ་པོ་དེ་ནི་དག་ས་ལྷོ་ཕྱོགས་ཀ་བཞུགས་པིན་མོལ། ད་དེ་ཙོགས་པོ་དེ་ནི་སྟོན་པའི་དག་ས་ང་ཏང་རྣམ་ཐར་རི་ནང་དེ་ཚང་མ་བིང་ཡ་ནོག། ད་སྟོན་པའི་རྣམ་ཐར་མཇལ་ན་དེ་ནི་མཉན་ཡོད་ལ་དག་ས་ང་ཏང་ཤྲ་བ་སྟི་བཞུགས་སའི་དུས་སུ་འོ་ད་དེ་རུ་དེ་ནི་དག་ས་ང་ཏང་མུ་སྟེགས་ཀྱི་སྟོན་པ་དྲུག་ག་ དག་ས་ཡིན་ན་ཆོ་འཕྲུལ་བསྟན་པའི་དུས་སྐབས་སུ་འོ་ད་དེ་དུས་ལ་མཉན་ཡོད་ལ་དེ་ནི་འཁོར་རྣམས་ལ་གསུངས་པིན། དེ་ནི་འཕགས་པ་སྤྱན་རས་གཟིགས་འོ་ལེ། དེ་དུས་སུ་དེ་ནི་འཕགས་པ་སྤྱན་རས་གཟིགས་ཞེས་པའི་མཚན་པོ་ཧ་ལ་ལེ། མཚན་འདི་དེ་མཚན་ནི་ཁེ་ཐོག་ནས་ཧ་ལ་ལེ། དེ་ནི་ཁོ་ནི་རྫུ་འཕྲུལ་དང་མཐུ་སྟོབས་སོགས་མ་ནི་ངོ་སྤྲོད་མང་པོ་དེ་འཕགས་པ་སྤྱན་རས་གཟིགས་ཞུ་མཁན་པོ་ཙམ་ཞིག་རྫུ་འཕྲུལ་ཡོད། དེ་ནི་ཁོང་ང་ཙམ་ཞིག་མཐུ་སྟོབས་ཡོད། དེའི་སྐོར་ལ་དེ་ནི་ངོ་སྤྲོད་མཛད་པིན་མོལ་འདུག་བ་ལེ། དེ་ནི་འཁོར་ཚང་མ་ལ། འོ་ད་དེ་བོ་ནི་དེ་ནི་ང་ཏང་གོ་མ་གོ་མ་སྟོན་པ་ཤཱཀྱ་ཐུབ་པ་ཁོང་རང་དེ་ནི་ཐོག་མའི་ང་ཏང་མཚན་བཏགས་ཅེས་སི་དེ་ནི་དུས་ཚིགས་ཙོགས་པོ་ཡིན་ཟེར་མཁན་པོ་ད་དེ་ཟུག་ག་ང་ཏང་ཞུ་ནོག་ཧ་ལ་ལེ། འོ་ད་དེ་ན་ནང་བཞིན་དེ་དག་ས་ང་ཏང་འཁོར་ལོ་སྒྱུར་བའི་རྒྱལ་པོ་རྩིབས་ཀྱི་མུ་ཁྱུད་ཟེར་མཁན་པོ་དེ་ནི་འཛམ་བུ་གླིང་ཡ་བྱོན་ནི་སྐབས་ལ་དེ་ནི་ང་ཏང་དག་ས་རྒྱལ་པོ་དེ་ཧ་ལ་རྒྱལ་པོ་དེ་འཇིག་རྟེན་དུ་བྱོན་ནི་དེ་ནི་དག་ས་ཚུགས་པ་ང་ཏང་ད་སྟོན་པ་ཐུབ་པའི་དབང་པོའི་སང་སྔ་ལ་ཡིན་ནོག་ཧ་ལེ། ད་རྣམ་འདྲེན་བཞི་པའི་སང་སྔ་ལ། འོ་ད་ད་ནི་མི་ལོ་ཨི་ཟུག་ག་ཞུ་ན་ཀ་ཏོ་ཁྲི་ཕྲག་མང་པོ་ཞིག་སོང་ཡོད་མོལ་འདུག་ག་ལེ། ད་སྔན་མ་འོ་ཧེ་ལེ། ད་སྔན་མ་དག་ས་ང་ཏང་མི་མིག་འཛུམ་ཞུ་བ་མི་ར་ད་ལེ། མིག་མི་འཛུམ། མིག་མི་འཛུམ་ཞུ་ན་དེ་ནི་མིག་མི་འཛུམ་དང་དག་ས་དེའི་སྟིང་ནས་དེ་ནི་དག་ས་ཡང་དེ་དུས་སུ་དེ་ནི་འཁོར་ལོ་སྒྱུར་བའི་རྒྱལ་པོ་རྩིབས་ཀྱི་མུ་ཁྱུད་འཛམ་བུ་གླིང་ང་བྱོན་པའི་སྐབས་པོའི་དུས་པོ་ང་ཏང་དུས་སི་དུས་ཚིགས་ཙོགས་པོ་དུས་སི་ང་ཏང་གྲངས་ཀ་ཙོགས་པོ་ཟེར་ན་མ་ན་ལོ་ཁྲི་ཕྲག་མང་པོའི་སྔོན་ཡིན་མོལ་འདུག་ག་ལེ། དཔེར་ན་ཟེར་ཏེ་ཧ་ལ། དཔེར་ན་ང་ཏང་གསུང་རབ་ཀུན་ནས་ཞུ་ནོག་ད་སངས་རྒྱས་ཤཱཀྱ་ཐུབ་པའི་དག་ས་གསུང་རབ་ཀུན་ནི་ནང་དེ་ནི་རྒྱལ་པོ་ཁོང་དག་ས་ང་ཏང་ཨི་འཛམ་བུ་གླིང་ང་བྱོན་མཁན་ནི་དེ་ནི་ང་ཏང་དུས་ཚིགས་དུས་ཙོགས་པོ་ང་ཏང་ཟེར་ན་ད་བསྟན་པའི་དེ་རྩིས་ཅེས་ལ་མ་དཀགས་པོ་ཞིག་ཡོད་ཚུགས་ང་ནོག་ཧ་ལ་ལེ། མ་དཀགས་པོ་ག་ཟུག་ཡིན་ཀྱག་ཟེར་ན་དཔེར་ན་ང་ཏང་ཆུ་བོ་གངྒཱ་ཡོང་ཆ་མེད་ན་ལེ། གངྒཱ། གངྒཱའི་ལྷུང་ཟེར་ན་ད་གངྒཱའི་ཆུ་བོ་གངྒཱའི་མཐའ་མ་དང་ཆུ་བོ་གངྒཱའི་ནང་ཁུག་གི་དེ་ནི་པད་མ་ཡོད་ཀྱག་པ། དེ་པད་མ་ཚང་མ་ང་ཏང་ཚད་དེ་ཟུག་ག་བཏབ་ན་བདེན་པའི་དེ་ནི་ང་ཏང་བཏབ་ཉན་ཅེས་མ་ནི་ཁོ་རང་བསམ་པའི་ནང་མ་ནི་ཤོང་ཅེས་མེད་ཀྱག་ཞུ་ནོག་ལེ་ཧ་ལ། དེ་མ་ཚད་འོ་དེ་གངྒཱའི་བྱེ་མ་ཧ་ལ། གངྒཱའི་བྱེ་མ་དེ་ནི་བ་དེ་ནི་ཉི་ད་ཡི་ད་དེ་སང་ཡང་ང་ཏང་པད་ང་ཏང་ཆུང་ནས་ན་ཆ་ན་ཉི་ཟེར་ཟེར་ནོག་པ་ལེ། ཉི་མའི་ཟེར། ཉི་མའི་ཟེར་ཁྲིག་པ་ལྟ་བུ་ད་མ་ནས་ཨི་ཟུག་ཞུ་ཅེས་དོན་དག་པོ་ཟེར་ན་ང་ཏང་མ་ནས་བཏབ་མི་ཉན་ཅེས་མ་ནས་ང་ཏང་ད་ཉི་ཟེར་ཟེར་པ་ཉི་ཟེར་ཁྲིག་པ་ལྟ་བུའི་དེ་ནི་ཤིན་ཏུ་ཆུང་ནས་རྡུལ་ཟེར་ནོག་པ། ད་ང་ཏང་རྡུལ་ཟེར་ན་ང་ཏང་མ་ནས་པ་ད་ཨིང་ལིཤ་ན་ཞུ་ན་ང་ཏང་ཨེ་ཊམ་ཡ་མོ་ལི་ཀིལ་ཟེར་ཏེ། པ་ཆུང་སང་ཆུང་རྡུལ། དེའོ་ང་ཏང་ཤིག་ན་ཤིག་ཉན་ཅེས་མ་དཀགས་པོ་ཡོད་ཀྱག། དེའོ་རྩི་ན་རྩི་ཉན་ཅེས་མ་དཀགས་པོ། འོ་དེའོ་ནང་བཞིན་ཅིག་དེ་ནི་དག་ས་ང་ཏང་དག་ས་འཁོར་ལོ་སྒྱུར་བའི་རྒྱལ་པོ་རྩིབས་ཀྱི་མུ་ཁྱུད་འཛམ་བུ་གླིང་ང་བྱོན་མཁན་ནི་སྐབས་པོའང་འོ་དེ་དུས་སུ་དེ་ནི་འཕགས་པ་སྤྱན་རས་གཟིགས་ཀ་དེ་ནི་མིག་མི་འཛུམ་ཞུ་མཁན་ནི་དེ་ནི་མཚན་པོ་བཏགས་ཅེས་པའང་དེ་ནི་ང་འོ་དེ་ཟ་ནི་བཏགས་མཛད་ཀྱག། ད་ང་ཏང་དུས་ཚིགས་ཙོགས་པོ་དུས་སི་སྐོར་པོ་ང་ཏང་ཞུས་བཏང་ན་ཞུ་ཉན་ཅེས་མ་དཀགས་པོ་ཡིན་ནོག་གསུང་ང་མཛད་དེ་ནོག་ཧ་ལ་ལེ། དེ་བ་ན་ང་ཏང་བསྐལ་པ་ཁྲག་ཁྲིག་མང་པོའི་སྔ་རོལ་དེ་སྔོན་ལ་མོལ་ཏེ་དེ་ཟུག་ག་གསལ་པོ་ཡོད་ཀྱག་ཧ་ལ་ལེ། འོ་ད་དེ་དུས་སུ་དེ་ནི་ད་རྒྱལ་པོ་ཧ་ལ་དག་ས་ང་ཏང་རྒྱལ་པོ་དེ་ནི་མགོན་པོ་དེ་དུས་སུ་རྒྱལ་པོ་དེ་ནི་མགོན་པོ་འོད་དཔག་མེད་དེ་དེ་ནི་སྐྱེ་བའི་ཕྲེང་བ་སྐྱེ་ཕྲེང་ཞུ་ནོག་ང་ཏང་ལེ། སྐྱེ་བའི་ཕྲེང་བ་ཞིག་ཡིན་མོལ་འདུག་ག་ལེ། རྒྱལ་པོ། རྒྱལ་པོ་ནི་དེ་ནི་མགོན་པོ་འོད་དཔག་མེད། དག་ས་ང་ཏང་སངས་རྒྱས་འོད་དཔག་མེད་ལ་ཞུ་ནོག་ཀའོ་ང་ཏང་ཨ་མི་ཏཱ་བྷ་ཞུ་ཅེས་མེད་ན། འོ་ད་མགོན་པོ་འོད་དཔག་མེད་དེ་དེ་ནི་སྐྱེ་བའི་ཕྲེང་བ་ཞིག་ཡིན་མོལ་འདུག་ག་ལེ། དེའོ་སྐྱོད་པ་དང་སྤྱན་རས་གཟིགས་དང་ལྷན་དུ། སྤྱན་རས་གཟིགས་དང་མཉམ་པོ། དེ་ནི་བྱང་ཆུབ་མཆོག་ཏུ་སེམས་བསྐྱེད་དེ་ལེ། འོ་ད་འཕགས་པ་སྤྱན་རས་གཟིགས་དང་མཉམ་པོ་ཁོང་གཉིས་ཀས་དེ་ནི་བྱང་ཆུབ་ཏུ་སེམས་བསྐྱེད་པའི་སྐབས་སུ་དེ་ནི་དག་ས་ང་ཏང་སངས་རྒྱས་རིན་ཆེན་སྙིང་པོ། ངོ་ལེ། སངས་རྒྱས་དེ་ནི་རིན་ཆེན་སྙིང་པོ་དེ་ནི་མ་འོངས་པར་དེ་ནི་མགོན་པོ་འོད་དཔག་མེད་ཀྱི་ངོར་སངས་རྒྱས་པའི་ལུང་བསྟན་ན་མཛད་ཀྱག་མོལ་ལ་ནོག། ད་ནི་སྐྱེས་པའི་སྐབས་སུ་དེ་ནི་ང་ཏང་དག་ས་སངས་རྒྱས་རིན་ཆེན་སྙིང་པོ་བཞུགས་སྟོད་ཀྱག་པ། སངས་རྒྱས་རིན་ཆེན་སྙིང་པོས་དེ་ནི་མ་འོངས་པ་ནི་རྒྱལ་པོ་དེ་ནི་སངས་རྒྱས་འོད་དཔག་མེད་ཀྱི་ངོར་སངས་རྒྱས་པའི་ལུང་དེ་ཟུག་ག་བསྟན་ན་མཛད་དེ་ཡོད་ཀྱག་གསུང་ང་ནོག་ད་ལེ། དེའི་དུས་ལ་དེ་ནི་འཕགས་པ་སྤྱན་རས་གཟིགས། དེ་ནི་བྱང་ཆུབ་སེམས་དཔའ་སོ་སྐྱེ་ཡིན་ནོག་ཧ་ལ། ད་སོ་སྐྱེ་བྱང་ཆུབ་སེམས་དཔའ་ཞུས་ཏེ། ད་རུང་འཕགས་པ་མ་ནོག་ཧ་ལེ། ད་རུང་བྱང་ཆུབ་སེམས་དཔའ་སོ་སྐྱེ་བྱང་ཆུབ་སེམས་དཔའ་ཞུ་ནོག། དེ་ནི་དེ་དུས་སུ་དེ་ནི་སྤྱན་རས་གཟིགས་ཡང་དེ་ནི་ང་ཏང་བྱང་སེམས་སོ་སོ་སྐྱེ་བོ་ཡིན་པ། དེ་ནི་དེ་བཞིན་གཤེགས་པ་ཁོང་གི་མཚན་ལ་ཧ་ལ། དེ་ནི་དེ་བཞིན་གཤེགས་པ་ཁོང་ང་དེ་ནི་མཚན་འདོགས་སྐབས་པོ་སྤྱན་རས་གཟིགས་ཞུ་ཅེས་པོ་མ་ནི་ད་རུང་དེ་ཀ་བཏགས་ག་མཛད་དེ་མེད་ཀྱག་ལེ། ཅི་ཡ་སྤྱན་རས་གཟིགས་ཁོ་རང་གཅིག་པོ་མ་ནི་ཅི་ཡ་མེད་ཀྱག་ཞུ་ན། འོ་ད་དེ་དུས་སུ་དེ་ནི་ད་རུང་དེ་ནི་ འཕགས་པ་ཞུ་ཁན་བོ་ད་ག་མཛད་དེ་མེད་ཀྱག་ལེ། དེ་དུས་སུ་ལེ་འཕགས་པ་ད་དག་ས་འཕགས་པ་སྤྱན་རས་གཟིགས་ཡོད་ནོག་པ་ལེ། འཕགས་པ་སྤྱན་རས་གཟིགས་ཞུ་ཁན་བོ་དེ་ནི་ད་ག་མཛད་དེ་མེད་ཀྱག་ཞུ་ནོག། འོ་ད་འཕགས་པ་ནམ་ད་ག་མཛད་ཀྱག་ཞུ་ན་འོ་ད་འཕགས་པ་བོ་ད་ནམ་ཁོང་ང་ཐོགས་ཀྱག་ཞུ་ན་དེ་ནི་འཕགས་པ་བོ་དག་ས་ང་ཏང་རྣམ་འདྲེན་བཞི་པ། དག་ས་ང་ཏང་དེ་པ་ད་དངོས་སུ་ད་ང་ཏང་ཨི་འཇིག་རྟེན་ནི་དག་ས་མི་གུན་ནི་དེ་ནི་བདེན་པའི་ད་ཅི་ཞུ་ཆོག་ད་སྐྱབས་བཅོལ་བའི་དེ་ནི་སྟོན་པ་དག་ས་ང་ཏང་སྟོན་པ་ཤཱཀྱ་ཐུབ་པ་ཤཱཀྱ་མུ་ནི། དེ་ནི་ཤཱཀྱ་མུ་ནི་ཁོང་འཇིག་རྟེན་དུ་དེ་ནི་བྱོན་པའི་ཚེ་དེ་ནི་ང་ཏང་སྤྱན་རས་གཟིགས་ཀྱང་དེ་ནི་བྱང་སེམས། བྱང་ཆུབ་སེམས་དཔའ་ས་བཅུ་པའི་ཚུལ་བཟུང་སྟེ་ད་བྱང་ཆུབ་སེམས་དཔའ་ཧ་ལ། ད་བྱང་ཆུབ་སེམས་དཔའ་ས་བཅུ་པ་ཕེབས་ས་ཅིག་ནང་ས་བཅུ་པ་ད་ང་ཏང་ས་བཅུ་ཞུ་ན་ཀ་ཏོ་དཱ་ཤ་བྷུ་མི་ཞུ་ནོག་པ། 10 སི་ཊེཇ་ཟེར་ཏེ་དཱ་ཤ་བྷུ་མི། བྷུ་མི་ཟེར་ན་ས་ཞུ་ནོག། དཱ་ཤ་ཟེར་ན་བཅུ་ནོག་ལེ། འོ་ད་དེ་དུས་སུ་དེ་ནི་ང་ཏང་བོ་དྷི་ས་ཏྭ། ཧ་ལ་ལེ་བྱང་ཆུབ་སེམས་དཔའ། དེ་ནི་སེམས་དཔའ་ཆེན་པོ་མ་ཧཱ་བོ་དྷི་ས་ཏྭ། དེ་ནི་དཱ་ཤ་བྷུ་མིའི་ཚུལ་བཟུང་ང་མཛད། དེ་ནི་ས་བཅུ་པའི་ཚུལ་བཟུང་སྟེ་དེ་ནི་དག་ས་འོ་ད་དེ་ཀ་ནས་དེ་ནི་འཁོར་དུ་ཡོད་པ་སང་དེ་བོ་ལ་བརྟེན་ཏེ་དེ་ནི་སྟོན་པ་ཤཱཀྱ་ཐུབ་པའི་དེ་ཀ་ནས་དེ་ནི་འཕགས་པ་ཞུ་ཁན་བོ་དེ་ནི་འཕགས་པ་དག་ས་ང་ཏང་སྟོན་པ་ཤཱཀྱ་ཐུབ་པའི་ཤཱཀྱ་མུ་ནི་བུདྡྷེ་དེ་ནི་ཁོང་ལ་འཕགས་པ་ཞུ་ཁན་བོ་དེ་བོ་མཇལ་ར་མཛད་ཀྱག་ཞུ་ནོག་ད་ལེ། སྐྱོ་ཚ་ལེ། ང་ལ་དེ་དུས་སུ་དེ་ནི་དག་ས་སངས་རྒྱས་རིན་ཆེན་སྙིང་པོའི་དུས་སུ་དེ་ནི་སོ་སོ་སྐྱེ་བོའི་དེ་ནི་ང་ཏང་བྱང་ཆུབ་སེམས་དཔའ་ཡིན་ཀྱག་ཞུ་ནོག། འོ་ད་དེའི་སྟེང་ནས་དེ་ནི་ད་པ་ཁོ་རང་སྐལ་ཆེན་སྟེང་ནས་སྐལ་ཆེན་གྲངས་མེད་ཚོགས་བསགས་ཀིན་བསགས་ཀིན་བསགས་ཀིན་ཟིན་ཀྱང་དེ་ནི་ཕྱིས་སུ་དེ་ནི་སྟོན་པ་ཤཱཀྱ་ཐུབ་པ་འཇིག་རྟེན་དུ་བྱོན་པའི་དུས་སུ་དེ་ནི་སྤྱན་རས་གཟིགས་ཡང་དེ་ནི་ང་ཏང་བྱང་ཆུབ་སེམས་དཔའ་ས་བཅུ་པའི་ཚུལ་བཟུང་པ་ནི་དེ་ནི་ཁོང་ལ་དེ་ཀ་ནི་ཅི་ཐོགས་ཀྱག་ཞུ་རུག། དེ་ནི་ང་ཏང་འཕགས་པ་ཞུ་ཁན་བོ་དེ་ཟུག་ག་འཕགས་པ་ཞེས་པའི་དེ་ནི་མཚན་བོ་འོ་ད་སྟོན་པ་ཐུགས་རྗེ་ཅན་ནི་དེ་ཟུག་ག་ཐོགས་ཏེ་ཡིན་ནོག་ཞུ་ཡ་ནོག་ཧ་ལ་ལེ། ད་སྐྱོད་པ་སང་འོ་ཡི་བོ་དེ་ནི་དག་ས་ང་ཏང་སྤྱན་རས་གཟིགས་དང་དེ་ནི་འཕགས་པ་ཞུ་ཁན་དང་དེ་ནི་ཁོང་སྔོན་མ་སྔོན་མ་སྐུའི་སྐྱེ་བ་སངས་རྒྱས་རིན་ཆེན་སྙིང་པོའི་དུས་སུ་དེ་ནི་སྐུའི་སྐྱེ་བ་བཞེས་ཁན་དང་། དེ་ནི་རྒྱལ་པོ་དེ་དུས་སུ་སུ་བཞུགས་ཏེ་ཡོད་ཁན་དང་དེ་ནི་དེའི་སྟེང་ནས་དེ་ནི་དག་ས་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་ཟས་གཙང་སྲས། དེ་ནི་ཤཱཀྱ་མུ་ནིའི་དུས་ལ་དེ་ནི་ཁོང་བྱང་ཆུབ་སེམས་དཔའ་ས་ཆེན་པོ་ལ་གནས་པ་དེ་ནི་འཕགས་པ་ཞུ་ཁན་དང་དེ་ནི་སྤྱན་རས་གཟིགས་ཞུ་ཁན་ནི་སྐོར་པོ་དེ་ཙམ་ཞིག་ཡིན་ནོག། འོ་ད་སྤྱན་རས་གཟིགས་དེ་ནི་ང་ཏང་ཅི་ཕི་སྤྱན་རས་གཟིགས་སྤྱན་རས་གཟིགས་ཟེར་ཏེ་ཡ་ལེ། སྤྱན་རས་གཟིགས་ཟེར་ཁན་ནི་དོན་དག་ཡོད་དེ་ནོག། ཡང་སྤྱན་དང་རས་དང་གཟིགས་ལ་འོ་ད་དེའོ་ཅིའི་ཐོག་ག་མཛད་ཀྱག། ད་དེ་སྐོར་པོ་ང་ཏང་དེ་ནི་ཡང་ཀུ་ལེ་ཀུ་ལེ་ཐོ་རེ་ནི་དུས་ཚོད་ཐོབ་ན་དེ་ཞུ་ཅེས་སི།